ມາແລ່ນນຳລົດອັດເຟືອງພີ່ນ້ອງເອີຍ ມື້ນີ້ນະ. ບໍ່ໄດ້ແລ່ນນຳລົດກ່ຽວແລ້ວ ແລ່ນນຳລົດອັດເຟືອງ. ເອົາບັນຍາກາດລົດອັດເຟືອງມາໃຫ້ທຸກທ່ານໄດ້ຕິດຕາມຮັບຊົມພີ່ນ້ອງ. ເອົາເບິ່ງລີລາການອັດເຟືອງຂອງເພິ່ນອີກເທື່ອໜຶ່ງ. ເອົາ ມາລຸຍກັນຕໍ່ພີ່ນ້ອງເອີຍ ກັບປາວີທີ່ແດນລາວ. ເອົາ ປ່ຽນບັນຍາກາດແລ່ນນຳລົດອັດເຟືອງບາດນີ້ພີ່ນ້ອງເອີຍ. ບໍ່ແມ່ນແລ່ນນຳລົດກ່ຽວເດ້ ມື້ນີ້ແລ່ນນຳລົດອັດເຟືອງ. ຈັກຊິແລ່ນທັນມັນບໍ່ບຸລະ ສອງຄັນປະຊັນກັນພີ່ນ້ອງເອີຍ. ບໍ່ແມ່ນທີມດຽວກັນອີກເດ້ ຄົນລະທີມເດ້ ແຕ່ວ່າມາອັດຢູ່ໜ້າຕິດກັນ. ຄົນລະທີມຄົນລະເຈົ້າກັນ. ໂອ້ ສວຍຫຼູເລີຍນີ້. ໂອ້ ຊິແລ່ນນຳຄືຊິແລ່ນນຳບໍ່ທັນດອກແບບນີ້ນະ. ເອົາ ລອງເບິ່ງດູເດ້ ຢ່າງສວຍຫຼູເລີຍ. ເຄຍເຂົ້າໄປ ເຄຍເຂົ້າໄປ ເຄຍເຂົ້າໄປ. ໂອ້ ບໍ່ທັນແທ້ໆພີ່ນ້ອງ ໄວເກີນ. ທາງຫຼັງກໍດັນອອກມາ. ເອົ້າ ໂອ້ ເຊືອກຟາງຫຼຸດຫັ້ນນະ ແຕກ. ໂອ້ຍ ຄືວ່າແຕກສະບາດນີ້. ໂອ້ ບັດເຫຼືອກ້ອນນ້ອຍໆ ບາດນີ້ ອອກມາສະບັດກ້ອນນ້ອຍ ກ້ອນສັ້ນແທ້ໂຕນີ້. ໂຕນີ້ ມື້ກີ້ນີ້ມັນແຕກ ແລ້ວກໍຍັງເຫຼືອແຕ່ອັນເປັນກ້ອນສັ້ນໆ ສ່ຳນີ້ນີ້ຫວາ. ຈັ່ງໃດລະບາດນີ້? ໂອ້ ອາດຈະບໍ່ໄດ້ມາດຕະຖານປານໃດມັ້ງໂຕນີ້ ອາດຈະມີການຜິດພາດທາງເຕັກນິກໜ້ອຍໜຶ່ງ. ເອົາ ໂອ້ ລຸ້ນໃດນີ້ວະ? HD 130 ຕາຊ້າງ. ຄັນນີ້ນະ ກາຊ້າງພີ່ນ້ອງ. ຍ່າງຕາມຫຼັງເພິ່ນເບິ່ງກ່ອນ. HD 130 ພາດລຸ້ນນີ້ ເປັນເຄື່ອງກາຊ້າງພີ່ນ້ອງ. ໂອ້ ໄປ ແລ່ນນຳບໍ່ທັນດອກ ຊຸມເບິ່ງກ່ອນໜ້ອຍໜຶ່ງ. ມື້ກີ້ນີ້ມັນຢາກແຕກ ເຊືອກຟາງມັດບໍ່ໄດ້ມາດຕະຖານປານໃດ. ເຫຼືອແຕ່ກ້ອນນ້ອຍໆໜຶ່ງ. ເອົາ ດຽວຈັກໜ້ອຍເຮົາໄປເບິ່ງອີກຄັນໜຶ່ງພີ່ນ້ອງ ເບິ່ງກ່ອນຄັນນັ້ນຈະເປັນລຸ້ນໃດ ຍີ່ຫໍ້ໃດ ກາຫຍັງ ສຳລັບຄັນອີກຄັນໜຶ່ງຫັ້ນ. ໂອ້ຍ ໂອ້ ຄັນມື້ກີ້ນີ້ເປັນຕາຊ້າງເວີຍ. ໂອ້ ມີຫຼາຍແບບຫຼາຍສະໄຕນີ້ຫວາ. ນີ້ ກະໄອ້ບ່າວຕົ້ນນີ້ໃສ່ແວ່ນຕາບໍ່ເຫັນຮອດຫູຕາເລີຍ. ແລ່ນຊ້າໆສ່ຳນີ້ນີ້ຄືຊິທັນຢູ່ ຄັນສົມມຸດວ່າໄດ້ແລ່ນນຳນີ້. ເອົາ ດຽວເຮົາຍ່າງຕາມຫຼັງອີກແປັບໜຶ່ງກ່ອນພີ່ນ້ອງ ເບິ່ງກ່ອນ. ໂອ້ ຄູໂບຕ້າພີ່ນ້ອງ ລຸ້ນນີ້ HB 135 ຄົນລະລຸ້ນກັນເນາະ. ລຸ້ນນີ້ 135 ມື້ກີ້ນີ້ 130 ເຄື່ອງອັດຟາງຄູໂບຕ້າສຳລັບອ້າຍນີ້. ໂອ້ ຢ່າວ່າເດີພີ່ນ້ອງເອີຍ ເມື່ອຍເດ້. ຍ່າງໄວຫຼາຍກໍເມື່ອຍເດ້ ບໍ່ວ່າແຕ່ແລ່ນແຫຼະ ຍ່າງຊື່ໆກໍຍັງເມື່ອຍລະ. ເອົາ ມາເຂົ້າຈັງຫວະນີ້ເລີຍ. ຢ່າແລ່ນໄວຫຼາຍດູ ຢ່າແລ່ນໄວຫຼາຍ ໃຫ້ຍ່າງນຳແດ່ ຊ້າໆແດ່ ຊິແລ່ນນຳບໍ່ທັນເດ້. ເອົາ ເບິ່ງຈັງຫວະເພິ່ນອັດກັບໄອ້ບ່າວຕົ້ນ ມາບໍລິການອັດເຟືອງ. ເອົາ ເພິ່ນອັນນ່າ ແລ່ນຊ້າໆໃຫ້ ພໍຈະໄດ້ເບິ່ງຄລິບໄປນຳ. ເພິ່ນແລ່ນຊ້າໆ ຄັນແລ່ນໄວຢ້ານເຮົາແລ່ນນຳບໍ່ທັນເພິ່ນວ່າ. ເຟືອງບໍ່ຄ່ອຍງາມປານໃດພີ່ນ້ອງ ຮູ້ສຶກວ່າຈະຖືກຝົນຮຳບໍ່ຈັກ. ເຟືອງຈຸດນີ້ນີ້ ຢາກດຳໆໜ້ອຍໜຶ່ງ. ເບິ່ງໄປເບິ່ງມາຄືວ່າຄັກເດ້ລະພີ່ນ້ອງ. ໂກຍເຂົ້າ ໂກຍເຂົ້າ ໄອ້ໂຕກວກໃສ່ກະກວກໃສ່ ໂຕເຄຍໃສ່ກະເຄຍໃສ່. ເອົາ ໂຕເຄຍກະເຄຍ. ລັກສະນະຂອງລົດນີ້ເພິ່ນກໍຈະແລ່ນຄຽງຂ້າງໄປແບບນີ້ເລີຍ. ໃກ້ບ່າວຕົ້ນຍົກມືສອງນິ້ວສູ້ໆຕະຫຼອດ. ເອົາ ດຽວເຮົາເບິ່ງຊ່ວງທ້າຍກ່ອນແປັບໜຶ່ງ ກ່ອນເພິ່ນຢັນເຟືອງອອກກ່ອນ. ຍ່າງຕາມຫຼັງເພິ່ນກ່ອນບາດນີ້ ຍ່າງຄຽງຂ້າງຫຼາຍກໍເມື່ອຍ ເມື່ອຍຍ່າງຖອຍຫຼັງ. ຢັນ ຢັນ ໂອ້ ຈຶກຈັກ ຈຶກຈັກເດ້ພີ່ນ້ອງ. ເດ້ ປົກໆອອກບາດນີ້ ປຶບ ປຶບ ໂອ້ຍ ພຸ້ນ ບັກຫຼາຍໆ ບາດນັ້ນກໍໄລ່ເກັບແລ້ວບາດນີ້. ພະແນກເກັບຂຶ້ນລົດ ຂົນຂຶ້ນລົດກໍເກັບໄປເລື້ອຍແລ້ວບາດນີ້. ນີ້ ເອົາເບິ່ງອີກແປັບໜຶ່ງກ່ອນພີ່ນ້ອງ. ອຶດ ອອກມາ. ໂອ້ ລົດຄັນນີ້ຮູ້ສຶກວ່າຈະໄດ້ມາດຕະຖານດີຢູ່. ລົດຄັນເມື່ອກີ້ນີ້ຮູ້ສຶກວ່າຈະມີບັນຫາກັບໄອ້ເຊືອກຟາງມັດນິດໜ້ອຍໜຶ່ງນີ້ແຫຼະ. ອັນນີ້ຈະລະອຽດດີ ກ້ອນຍາວເດ້ພີ່ນ້ອງ ປະມານແມັດໜຶ່ງຊິມັ້ງ ຄວາມຍາວຂອງກ້ອນເຟືອງນີ້ນະ. ອາດຈະ 1 ແມັດຄູນ 40 ນີ້ແຫຼະ ປະມານນີ້ມັ້ງ. ໂອ້ ຄູໂບຕ້າລຸ້ນນີ້ຄັກເວີຍພີ່ນ້ອງ HD 135 ນີ້ນະ. ເອົາ ເບິ່ງຈັງຫວະເພິ່ນອວຍກ່ອນບາດນີ້. ໂອ້ ໃຄແຕ່ວ່າໄຮ່ນາມັນໄຮ່ຍາວພີ່ນ້ອງ ແລ່ນສາວດຽວເລີຍ. ເປີດ ເອົາ ຂໍອະນຸຍາດຂຶ້ນກັບນ້ອງຊາຍ ບ່ຽງໆມາທາງນີ້. ອັນນີ້ຄາບໍ່ໂຕນີ້? ບໍ່ ບໍ່. ເອົາໄປ. ໂອ້ ຈັ່ງຊີ້ແມ່ເວີຍ ມັນກໍຈັ່ງບໍ່ໄດ້ຍ່າງ. ເອົາ ເຮົາເບິ່ງທາງດ້ານຫຼັງຈັ່ງຊີ້ແຫຼະ. ນີ້ທາງດ້ານໜ້າກໍໄປລັກສະນະນີ້. ມາເຈີກັນກັບໄອ້ບ່າວຕົ້ນ ບໍລິການອັດເຟືອງ ຢູ່ໃນຂອບເຂດນາທົ່ງຮາບ ພີ່ນ້ອງເອີຍ. ເບິ່ງຈັງຫວະເພິ່ນຄວັກເຂົ້າໄປ. ມີໂຕເກາະເຂົ້າໄປສອງໂຕ ຄ້າຍໆແມງຫາມຜີນີ້ແຫຼະພີ່ນ້ອງ. ໂຕເຄຍເຂົ້າ ໂຕເກາະຂຶ້ນກໍເກາະຂຶ້ນ ໂຕອັດຍັດເຂົ້າກໍຍັດເຂົ້າ. ຫຼັງຈາກນັ້ນມັນກໍມີເຊືອກຟາງຢັນອອກໄປທາງຫຼັງ. ໜ້າທີ່ໃຜໜ້າທີ່ມັນ. ເຄື່ອງຈັກຈົນກົນໄກນີ້ກະ ໂອ້ ເກັ່ງເວີຍ ເພິ່ນຈັດມາໃຫ້ເຮັດໜ້າທີ່ໃຜໜ້າທີ່ມັນ. ເອົາ ດັນເຂົ້າໄປ ຄວັກເຂົ້າໄປ ອັດ. ໃຄແຕ່ວ່ານາມັນໄຮ່ຍາວ ແລ່ນສາວດຽວ ກໍຖືວ່າເປັນທີ່ຕ້ອງການພີ່ນ້ອງເອີຍ ສຳລັບເຟືອງອັດແທ່ງຢູ່ ສປປ ລາວນີ້. ດຽວນີ້ມີທັງຟາມໃຫຍ່ໆເພິ່ນສັ່ງ ມີຫຼາຍເທົ່າໃດກໍຮັບບໍ່ອັ້ນວ່າຊັ້ນເດ້. ຢູ່ນີ້ເພິ່ນສົ່ງໄປຕ່າງແຂວງ ສຳລັບເຟືອງອັດແທ່ງລັກສະນະນີ້ນີ້ເນາະ. ສະນັ້ນແລ້ວໃນປັດຈຸບັນນີ້ ເຖິງຂະໜາດວ່າຊື້ຂາຍກັນໂດຍທີ່ບໍ່ມີການແບ່ງປັນເລີຍກໍມີ. ຜູ້ໃດກໍຕ້ອງການ ຜູ້ໃດບໍ່ມີງົວບໍ່ມີຄວາຍກໍເອົາໄວ້ຂາຍ ມີຄ່າ. ເອົາ ດຽວຈັກໜ້ອຍເຮົາຈະສອບຖາມລາຄາຂອງເພິ່ນວ່າໃນປັດຈຸບັນນີ້ເພິ່ນອັດກັນກ້ອນລະເທົ່າໃດເນາະ. ຕອນນີ້ບໍ່ທັນໄດ້ຖາມເພິ່ນເທື່ອ ຖ້າຈະມາຂຶ້ນລົດກັບເພິ່ນໂລດ. ປະຊັນກັນສອງຄັນເດີພີ່ນ້ອງເອີຍ ມື້ນີ້ ດີ ອີກຄັນໜຶ່ງເພິ່ນກໍໄລ່ເກັບໄລ່ສ້ອມ ຮູ້ສຶກວ່າອາດຈະມີບັນຫາໜ້ອຍໜຶ່ງສຳລັບຄັນນັ້ນເນາະ ເຊືອກຟາງ ສັງເກດເບິ່ງເຊືອກຟາງ ອາດຈະມັດບໍ່ໄດ້ດີ. ດຽວຈັກໜ້ອຍເຮົາຈະໄປເບິ່ງ ຍ່າງຕາມຫຼັງເພິ່ນອີກທີໜຶ່ງສຳລັບຄັນນັ້ນນະ. ແຕ່ວ່າຄັນນີ້ວ່າມາດຕະຖານແລ້ວພີ່ນ້ອງ ຕາຊ້າງນີ້ນະ ໄອ້ຄູໂບຕ້ານີ້ນະ ເປັນ HD 135 ສຸດຍອດເລີຍ. ປຶບ ດຶງຂຶ້ນມາ ຈົບ. ອ້າວ ເອົາ ໂອ້ ບັກເທ່ໆເລີຍໂຊເຟີເຮົານະ. ໄປ ໄອ້ບ່າວຕົ້ນບໍລິການອັດເຟືອງ ຍ່າງຕາມຫຼັງເພິ່ນອີກຮອບໜຶ່ງກ່ອນ. ອຶດ ດີ ກໍບໍ່ໄດ້ດົນເດ້ພີ່ນ້ອງ ຄາວດຽວ ແລ່ນໄວກໍໄດ້ ແລ່ນຊ້າກໍໄດ້. ຖ້າຫາກວ່າແລ່ນໄວເພິ່ນກໍອັດໄວ ແລ່ນຊ້າກໍອັດຊ້າຫັ້ນລະຫວາ ໄປຕາມຮອບຂອງຈັງຫວະລົດເນາະ. ເອົາ ໂຕນີ້ເປັນຊ່ວງເລັມຂອບຄັນນາ. ຊ່ວງນີ້ເລັມຂອບຄັນນາ ອາດຈະສຳເລັດສຳລັບໄຮ່ນີ້ແລ້ວເນາະ. ໂອ້ ເບິ່ງໄອ້ໂຕກະດັງເພິ່ນ ເຜົາເພິ່ນ ປັດກະແລງກະແລງກະແລງເລີຍ. ສຸດຍອດຫຼາຍ ໄປສ່ຳນີ້ພໍດີ ໄປໄວຫຼາຍຈະບໍ່ລະອຽດ. ເອີຍ ຄືວ່າສຽງດັງສະໜັ່ນຫວັ່ນໄຫວແທ້ຄັນນີ້ນະ. ໄອ້ຄັນນີ້ເລີຍ HD30 ພີ່ນ້ອງ. HD30 ລຸ້ນນີ້ ແລ່ນໄວແທ້ວ່າຄັນນີ້. ໂອ້ ເບິ່ງ ສຽງເພິ່ນອັດປຶກປັກ ປຶກປັກ ປຶກປັກພຸ້ນນະ. ຕາຊ້າງພີ່ນ້ອງ ຄັນນີ້ນະ. ເອົາ ເບິ່ງອັນລະບົບເຟືອງເພິ່ນອອກ ເພິ່ນໄລ່ສ້ອມຄືນ ເພິ່ນໄລ່ເກັບຄືນ. ພຸ້ນ ໂອ້ ບັດຊິໄປຟຸ້ງກະຈູດເລີຍ. ໂອ້ ໄວ ໄວ ໄວ. ສອງຄັນປະຊັນກັນ. ເອົາ ເຮັດຈັ່ງໃດ ແລ້ວລະຫວາ? ໄປລະຫວາຫັ້ນນະ? ເອົາ ໄປໃສບາດນີ້? ຢຸດ ສົງໄສໄປລົງນາໄຮ່ໃໝ່ມັ້ງ ຫຼືວ່າຊິເມືອ. ເພິ່ນວ່າມັນມັດບໍ່ຢູ່ ແຕ່ເຮົາເບິ່ງນີ້ຄ້າຍໆວ່າເປັນເຊືອກຟາງມັນຂາດ. ເຊືອກນີ້ນະ ຢາກແຕກກ້ອນ ແຕກກ້ອນ. ສະພອງແລ້ວເຫັນມັນແຕກອອກ ຍ້ອນວ່າໄອ້ເຊືອກນີ້ມັນຂາດນີ້ນະ. ເຊືອກມັນຜຸບໍ ຫຼືວ່າມັນຕັ້ງມັດບໍ່ຢູ່? ເຄື່ອງມັດບໍ່ດີຫວາ. ໂອ້ ຈັກແມ່ນຫຍັງຕໍ່ແມ່ນຫຍັງເນາະພີ່ນ້ອງເອີຍ. ມະຍຸມມະຍະຢູ່ໃນຫັ້ນ ເທັກໂນໂລຢີ ຈັກຍົນກົນໄກ ຫຼາຍສິ່ງຫຼາຍຢ່າງປະສົມປະສານກັນ ເຮັດໜ້າທີ່ໃຜມັນ. ເອົ້າ ບໍ່ແລ້ວໄດ້ເອົາຄົນມັດຄືເກົ່າເນາະ. ເອີຍ ລົດນີ້ກໍໄດ້ ຍັງໃຫ້ອັນໂຊເຟີລົງມາມັດແບບນີ້ນີ້ ມັນຊິເປັນຕາແລ້ວງານບໍ່ລະນີ້? ເອົ້າ ຍັງມີຕໍ່ອີກຫຼາຍງານແມ່ນບໍ່? ໄປ ໂອ້ ຕາຊ້າງ HB130 Plus ແບບນີ້ກໍມີຄືກັນພີ່ນ້ອງ. ເຄື່ອງອັດເຟືອງ ເຄື່ອງອັດຟາງ ຕາຊ້າງ ໃສ່ກັບຄູໂບຕ້າ ເປັນຜູ້ຂັບເຄື່ອນ ແກ່ລາກ ເພິ່ນຈະໄປລົງອີກຈຸດໃໝ່ ວ່າຊັ້ນເດ. ໂອ້ ກະສະຫຼຸບແລ້ວກ້ອນໜຶ່ງ 15,000 ກີບພີ່ນ້ອງ. ສຳລັບຄ່າບໍລິການອັດເຟືອງ 15,000 ກີບ ກະເປັນເງິນໄທກະຢູ່ປະມານ 20 ກວ່າບາດໄດ໋ພີ່ນ້ອງ. ສຳລັບ 15,000 ກີບນີ້ ປະມານ ກະແລ້ວແຕ່ວ່າຊັ້ນເດ. ຖ້າວ່າເຂົາຕໍ່ຫຼາຍກະ 13,000 ຄັນວ່າເຂົາບໍ່ຕໍ່ກະ 15,000 ວ່າຊັ້ນເດ. ບ່ອນໃດກະ 13,000 ກະຢູ່ປະມານ 20 ບາດ 20 ກວ່າບາດ 21 22 ບາດ ປະມານນີ້ແຫຼະພີ່ນ້ອງ ຕໍ່ໜຶ່ງກ້ອນເນາະ ຄ່າບໍລິການອັດເຟືອງຂອງເພິ່ນ. ເວົ້າສູ່ກັນຟັງ ສຳລັບຄ່າບໍລິການ ເອື້ອຍບ່າວຕົ້ນບໍລິການທຸກລະດັບປະທັບໃຈ. ໄປແບບໃຈເຢັນ ທຳມະຊາດ ທຳມະຊາດເລີຍ. ບໍ່ໄດ້ເລັ່ງຣີບແຕ່ຢ່າງໃດ. ຮູ້ສຶກວ່າຈະສຳເລັດໄຮ່ນີ້ຄືກັນ ໄປຕໍ່ໄຮ່ໃໝ່ອີກ. ໂອ້ ສະແດງວ່າສູສີກັນໄດ້ສອງຄັນນີ້ນະ. ແລ້ວພ້ອມກັນເລີຍ ໄຮ່ຕໍ່ໄຮ່. ແຕ່ວ່າໄອ້ບ່າວຕົ້ນຄັນນີ້ນີ້ຊິໄປແບບເລື້ອຍໆເນາະ. ບໍ່ໄດ້ເລັ່ງຣີບເດ້. ມັນຈະລະອຽດກວ່າເດ້ພີ່ນ້ອງເນາະ ໄປຕາມຈັງຫວະຂອງມັນນະ ມັນຈະລະອຽດ. ໄປ ພຸ້ນ ປ່ອຍເພິ່ນໄປກ່ອນພີ່ນ້ອງເອີຍ. ຄືຊິປະມານສ່ຳນີ້ແຫຼະ ອັດໄຮ່ໃດກໍຊິຄືກັນນີ້ແຫຼະຫວາ. ໃສລະໄອ້ເຈົ້ານັ້ນ ພຸ້ນ ໄປພຸ້ນລະໄອ້ເຈົ້ານັ້ນນະ.